はい、皆さん、おはようございます。はい、今日は、皆さんが忙しいあるんですから、私は、日本語について話したいあるんですけれども、本当に、日本語の言葉が難しいかな。はい、難しいですよ。なぜなら、日本の言葉が私の環境で見たこととか、見られないチャンスが少しあるんですけれども、見られないなので、皆さんがミャンマー人にとって難しいですよ。ですから、教科書じゃなくて、他の、YouTube とか、日本人のポッドキャストを連絡してください。はい。例えば、日本人の発音をよく聞いてくださいね。はい。ですから、簡単な日本語とか、新鮮な日本語を勉強してください。あなたの日本の喋ること、スキルを少しずつから、どんどんあ上げたいなので、日本語を毎日勉強してください。皆さんにとって怠けるな。ですから、よく勉強してください。はい。例えば、うん、ကျွန်တော်ဒီဂျပန်စာကိုလေ့လာနေဒီဥပမာစာကြောင်းနေနေတာကျတော့ကျွန်တော်ဒီဆိုရင်ဟိုကすみません。ကျွန်တော်ဒီကဝါダシは日本語を勉強していますね。います。だじゃろဒီစာလို့ကတော့私は日本語を勉強しています。စကားပြောတဲ့အခါမှာ Y はပြောလို့ရနော်。私、日本語を勉強して、うん、ဟိုပါဆို特に、とてဖြစ်日本のစကားပြောတဲ့ပုံစံဆိုရင်ရှာべるပေါ့နော်ရှာべるを勉強していますかな。勉強しています。なぜなら、ဘာကြောင့်လဲဆိုရင်あ日本語を上手かな。上手、上手になるようにかな。なる、上、あ上に、勉強してますな。OK。အဓိကတော့ဂျပန်စာကိုကျွမ်းကျင်ရင်တော့ဒီခန်းကြီးတွေသုံးမယ်ပြီးတော့စာပိုက်တွေကိုကိုကမှတ်မယ်ပြီးပြန်လဲရေးမယ်ဆိုရင်တော့ဂျပန်စကားတိုးတက်ကောင်းမွန်မှာဖြစ်ပါတယ်。はい。わかりましたか